ယောဟာအစရုတစီခီမာသဒီနေတော့ဘူလဲကပတခလူပါဒီပါခူနီတော့ယေရှုလက်ဆူဘေဒနီဖဲဆောလာစရုလအသီတီတော့ယေရှုမာဂေဆတ်ထော်ခီအော်တကားနေအိုဝဲအလော်လော်မာသဒီနေတော့ဘွားစီတဖာမာတာအော်တာအော်လေအော်ဖဲနီတော့နော်မာသာမာတာလူအော်လူအော်တော့ဆောလာစရုအိုတော့ဘွားစီနော်တနေခုတော့အော်အကလာလော်မာသာဒီနေတော့နော်မာရီဟိနေသုနမှုနာဒလဲအလူတို့ဖွေးတို့တလီထရာတော့ဖူးယေရှုအခေါ်တော့ထရူးကွီအခေါ်လဲအခုသူလောတော့သိုးနေအနမှုမာပွဲဟိနေလောမာသာဒီနေတော့ဘွာအိုလဲအပလေအဘောအကလာလဲအခေဟီလောကွီအောစောယူဒာဣစကာရီအိုတကာစီဝဲတာသုနမှုဤဘာမနုလဲဘွာတဆောက်ကွေလဲတနေရီသကရတော့ဟီလောလဲဘွာဖော်ဖိုးရဖိုးနေလေဘာသာတော့တမေပါအသအူဘွားဖို့ဖို့ရဖို့တော့စီတာနေပါမေအမေဘွားဟူတာတော့အိုတော့စီအထတော့ဆုထော်ကွီတာလေဘွားဒဲနူလည်းအပူအခုလောမာသာတိနေတော့ယေရှုစီဝဲတာပလေအော်တကေလေယပါတာခုလောအမှုနီအော်ကနေနေအပနေတာဤလောအဂိဒီဤဘွားဖို့ဖို့ရဖို့တဖာနေအိုတော့သူတတိခောလောမေမေရဲတာဤယတောတော်သူတတိခောပါမာသဒိနေတော့ဝါယုတဖိုးတော်ဘွားကိုမူဖတ်လို့ပညာလေယေရှုအိုဖဲနေတော့ဟဲဝဲတမေပါသေးယေရှုအခိုးပါမေဒီတော့အကတိစေကော့ဆောလာဇရုလေအမာရေဆတ်ထကီလေတာတိနေလောတော့ဘွားလူတာအခိုးတိတဖာဒီတော့အကမာတိစေကော့ဆောလာဇရုတော့ကုလို့အတလောအဝေဒီမေလေအဝေဒအခိုးတော့ဝါယုတာဖို့အားကားဟထော်ကွိဒေါ်စုကိနာကေယေရှုလောမူဆေထော်တနီတော့ဘွားတော်မူလေအဟေစုဘူဒီတဖာနေနာဟုလေယေရှုဟေစုယေရုရှလေဒေါ်ဟိနေစုဖလိုအဒီဒေါ်လေတရောအဒေါ်ကုပတူတော်ဟောမူကေကောကေကေနီဣတေဣစရေလဆောပါလေဟေလေယောမီလေဟောပါဆောလေကေဒေါ်ယေရှုချီနေကပေယောအဖို့တဒူတော့တို့ထော်ဝဲဒီတာကွဲအသအသွ့နေစီယိုအဖိုးမူဟပလီတာတေကွာကွာနစောပါဟဲတို့ကသိညော်ဖို့စူးနော်တော့ဒါတဖာနေအပလေအပေါ်အနာတဖွဲပါလေသောပါစာတော့ဒီယေရှုအလားအကဘောဥဖလားထော်တော့သေနော်ထော်ကီဝဲလေတာနီဥကွဲအသလေအဝေးဒေါ်လေအမာအော်လေတာနီတဖာလောမာသာဒီနေတော့ဘွားတော်မူလအိုတော်အတဖာနေဥအသလေအကုထော်ဆောလာဇရုလေအသွာခုဘူးဒေါ်ဒူရဲ့ဆွတ်ထော်ကေအော်လေတာသီနေလောမောဒီနေတော့ဘွားတော်မူဟဲ့တရအော်လောအဂေဒီဤနာဟုလေအမတီတာလောလာဤလောမာသာဒီနေတော့ဘွားဖာရီရှဲတေတဖာစီလိုအသာသူချီလေသူမတာတူတော်တန်တော်တမီပါဘွားကွာဘွားဟောကိုပိုခဲလေလေပိုလီမာအခီလေတော့ဘွားဟီလီဖူတနော်နော်ဦးလေဘွားဟေဘာတာလေဘူဘူအကလာလောမာသာဒီနေတော့အဝဲတေတဖာနေဟေဆူဘွားကာလီလာဖူဘွားဘေသဆဲတာဖူဆော်ဖီလီပူအိုအိုတော့သီးခွာအော်တော်စီဝဲတာကဆာအဒါမိုတီဘာပတာလေယေရှုလောဆော်ဖီလီပူစီဘာဆော်အန်ဒရိတော့ဆော်အန်ဒရိတော့ဆော်ဖီလီပူလက်စီဘာကေယေရှုလောတော့ယေရှုကတူဆော်အော်တော်စီဝဲတာနာရီလေပကညောဖိုခွာအလာအကပေါ်ကိုဖလားနေပါလီဝဲလီယစီပါတဲမာသူတော်တော်လလိုဘူကလီတဖလမေတလော်တလေဟော်ခိုတော့ဥသီပါတော့အိုဒါအတာတဖလဟူလောမေမေမေဥသီတော့စာထော်ဝဲအားဖလလောပါလအသလောအသနေမဟာမကွေော်လောတော့ပါလအသဟီလောအသလေဟော်ခိုကလေဤကနေကီအသလောထူးလောယူလောဘဝမေမာယတာတကားကတော့မောအပူယခိတကေတော့ဖဲယူအလောနေယခိယဘွာကိုဝဲဖဲနေစီကောလောတော့ဘဝမေမာယတာတကားကတော့ဘာကတုလာကပေါ်အလောခဲကနီဤယသူကိုယတာကိုလောတော့ယကစီဓာတိလေမေယကစီဘာအုဥဂေခောကေရလနာရီဤတကေယာမေမေလတာဤအခိုးယေဆုနာရီဤလောဘာအုဒူလာကပေါ်နမိတကေ
มาซาดีเนโดดาอกลูซอลอลมุโคยะดูลากะโปลีดอยะกะดูลากะโปกะดอลอมาซาดีเนโดบัวกอมุลออะเซอร์เทดอนาฮูดานีซีเวลลอตอลออะกาตโนซีเวดาเมกลูดากะโตดาดอออลอเยชูกะโตซอดาดอซีเวดาดาอกลูตอเนตะเมลยะกอมาเมเลตุกอลอแคกะนีอีฮอกูปาตาซิญอลอแคกะนีอีฮอกูอะโคปาตาฮอตอกุยอลอเยนาอียะเมปายูทอยะตาลือฮอกูคลือดอยะกะมูโคบัวแคเลซือยะโอลอกะโดดานีเมอะตุเนเวเลอะกะซีดีเลดีเลอะวีนีลอดอพัวโวมูซิซอปะนาฮูลือลิตาตุตาตออปูลือคริกโกอะซูซูคาคาลอတော့ဘာမနုနစီနဲလို့ပညောဖိုးခွားကပယူထော်သလဲဘာညောဖိုးခွားနေမိမတတ်တကလဲမာသတိနေတော့ယေရှုစီပါဩဒါကဖို့အိုဒီတော့သူတဆိုတိလောဒါကဖို့အိုဒီဝဲဖမ်းမှုနေဒီတော့ဒါသူတခိနေသူတကေတော့ဟာတာတကေတော့ဘာဟာတာလေတခိကလာနေမေအလဲဆုလဲဆုလဲနေတတိညာပါဝဲပါသူ့အိုတော့ဒါကဖို့အဖမ်းမှုနေဒီတော့သူကကဲထော်ဘွားတကပေါ်ဖိုးခွားတဖာတော့စုကေနာကေတကပေါ်တကေယေရှုစီတာတဖာနေတော့ဟာထော်ကွီတော့ပါခုစုကွီအသာလဲအဝဲစီလောတော့မာတာလောလာအားထဲနေလဲအဝဲစီအမေညာပါစာတော့အဝဲစီတနပါဩပါမာသာတိနေတော့ဝိယရှာယာအကလူကထာလဲထော်ပွဲထော်လဲအစီဝဲတာကဆာမေဘတာနာလီပကစောတကလေယောအဆုဒူအဖလာထော်လီလမတတာကအမေညာလေမောဒီနေတော့စုကေနာကေတာတသေးပါအဝေဒီဤစောယရှာယာစီဝဲဒီသောအသူတချီတာလေအမေဒေါ်အသူတသိညာတာလေအသဒေါ်အသူတခါလူအသဒေါ်ယသူတမာပလာကီအော်တကေတော့ဒါမာခိအမေโดมาโกอัปปะโลเลซอยชายาทิบาอลากะโปโดซีเตเตโลดาเลอวีเอกลูโคนีสีดาตะภาอีโลเมนาตะเคดีนีโดปะโดปะพวาดาเลสุเกนาเกออากาโลเมเมเลพวาพาริเชติตะภาอโคดีโตอะตึตะบาดาฮ้อถอควีออเลบูบโลปูตะเกโดตะเออโลออโลบาเวบาอวีดีอีเอโดพวากะญออะตาสีทอปทรโดนีอะเอโดยัวอะตาซีทอปทรตะกิโลโดเยชูกุปะตูถอดอซีเวดาบะเลสุกีนาเกยาอีตะเมมาอสุกีนาเกยามาเมอสุกีนาเกปวาเลอะเมลอยาตะกาโลโดปวาเลอะทิยาอีเมอทิปวาเลอะเมลอยาตะกาโลยะเมตากะโปเฮซูฮอกุคลดิโตเกเยปวาเลอสุกีนาเกยาตะกาลาลานีอะตุตุตะซูเลดาคิกลาตะกิโลปวาเมนาคูยะกะลูกะทาတော့တူနေပါနေယတစီညောပါအောင်ပါအခေတီဤတမေမာယဟေတီတို့ယကစီညောဟောခုပါမေတီတို့ယကဥခေခောခေအော်လောဘာလအညုကီယာတော့တရှိနေပါယကလူကထားပါနေဒါစီညောအောအိုဝဲလောဒါကလူလယကတိုတာနေအဝဲနေကစီညောအော်လေမူနီကတလောအခေတီဤတမေမာယကတိုတာတာရဲပါမေဘာလအမဲလောယာနေမာလိုယကစီတာတိလေတိလေတော့ယကကတောတာတိလေတိလေနေလောတော့ယတိညာလေအတာမာလိုမေဒါမူအထူးယူလောမာတာတိနေတော့ယကတောတာနေဒီယပါစီပါတဲပါရာသို့နေယကတောတာတိနေသို့လော